So ܠܥܠܡܐ ܟܠܗ، ܦܪܘܣܐ ܝܢܐ ܒܓܘ ܥܠܡܐ ܟܠܗ، ܝܥܢܝ. فإذن ܐܝܐ ܝܠܗ الكاثوليك، ܠܐ ܝܠܗ ܚܕ ܡܢܕܝ ܩܢܘܢܝܐ ܐܠܐ ܗܕܟ، ܝܥܢܝ. ܘܥܕܬܐ كاثوليكية ܐܕܝܘܡ ܥܕܬܐ ܩܘܝܬܐ ܝܠܗ، ܪܒܬܐ ܝܠܗ، ܐܝܒܢ كبيرة مستفيدܘܚ ܡܢܗ، ܕܠܐ ܡܣܟܪܘܚ ܫܪܫܝܘܬܐ ܐܘ ܫܪܝܪܘܬܐ ܕܝܢ، ܠܝܬ ܗܕܟ ܡܢܕܝ. بعدين ܡܢ ܕܐܢܝ ܩܢܘܢ̈ܐ، ܐܝܒܢ ܐܘ ܫܩܠܘܚ ܩܢܘܢ̈ܐ ܕܝܢ، ܚܐܪܘܬܐ ܕܝܢ، ܗܕܟ ܦܝܫܐ، ܘܥܕܬ̈ܐ ܛܠܒܝ ܐܕ ܡܢܕܝ. ܝܥܢܝ ܠܝܬܢ تعارض ܐܘ بين ܐܝ ܘܐܝ. ܟܠ ܡܢܕܝ ܟܠܝܐ ܝܠܗ ܐܠܢ. ܐܝܡܐ روحية ܐܝܬܢ ܐܚܢܝ. ܐܢ ܕܝܘܚ ܐܚܢܝ ܥܠܢ̈ܐ ܕܥܕܬܐ، ܐܝܬܢ ܚܘܒܐ ܕܐܠܗܐ، ܐܝܬܢ ܪܘܚܐ ܕܐܠܗܐ، ܚܘܒܐ ܘܪܘܚܐ ܦܬܝܚܘܬܐ ܝܠܗ. ܣܝܕܐ، ܐܝܬ ܚܕ ܫܪܪܐ، حقيقة. نعم. ܡܢ ܟܡܫܝܐ ܩܕܡܝܐ ܕܗܘܐ ܠܗ ܡܢ ܒܬܪ ܣܩܬܐ ܕܡܫܝܚܐ ܠܫܡܝܐ، ܒܝܠ James، ܝܥܩܘܒ ܐܚܘܢܐ ܓܘܪܐ ܕܡܫܝܚܐ، conservative، محافظ، سلفي. تمام. ܘܒܝܠ Paul، ܗܘ ܕܒܝܕܥܝܐ ܡܫܝܚܝܘܬܐ through Paul، ܦܘܠܘܣ ܫܠܝܚܐ. ܗܠ ܟܢܘܫܝܐ ܕܢܝܩܝܐ، ܟܢܘܫܝܐ ܚܠܩܕܘܢܝܐ ܩܕܡܝܐ، ܚܪܬܐ ܐܦܣܘܣ، ܚܪܬܐ ܟܢܘܫܝܐ ܕܬܪܝ ܚܠܩܕܘܢܝܐ، ܘܟܢܘܫܝܐ ܐܚܪܢܐ 1552. ܘܗܠ ܕܐܗܐ، ܟܠ ܥܕܬܐ ܫܠܝܛܬܐ ܝܠܗ ܡܢ ܫܪܫܐ، ܡܢ ܐܨܠܐ، ܐܢ ܝܗܘܐ ܪܘܡܐ، ܐܢ ܝܗܘܐ ܩܘܣܛܢܛܝܢܘܦܘܠܣ، ܐܢ ܝܗܘܐ ܫܪܟܐ ܕܥܕܬ̈ܐ، ܚܘܝܕܐ ܠܐ ܝܠܗ ܗܘܝܐ. ܒܥܝܢ ܚܙܘܐ، vision ܕܝܘܟ، ܕܐܟܝ ܝܠܗ ܩܐ ܕܐܗܐ ܚܘܝܕܐ ܕܒܛܠܒܐ ܒܘܬ ܐܗܐ ܡܢ ܚܕ ܓܒܐ. ܡܢ ܕܗܘ ܓܒܐ ܐܚܪܢܐ، ܐܢܐ ܗܡܘܢܐ ܝܘܢ، ܟܠ ܚܕ ܗܘܐ ܚܐܪܐ، ܐܚܟܝ ܡܝܩܪ ܚܕ ܐܘ ܐܚܪܢܐ ܘܡܘܕܐ ܒܚܕ ܐܘ ܐܚܪܢܐ ܘܠܐ ܡܚܪܡ ܚܕ ܐܘ ܐܚܪܢܐ. ܝܥܢܝ كبيرة ܡܢ ܕܐܢܝ ܚܘܝܚܐ ܝܠܗ. ܝܥܢܝ ܐܢ ܐܬܚ ܠܥܕܬܐ، ܥܕܬܐ ܕܡܫܝܚܐ، ܟܡ أسس ܠܗ، ܡܫܬܬ ܠܗ ܡܫܝܚܐ ܝܠܗ. ܡܐ ܩܕ ܗܘ ܪܘܚܐ ܕܐܠܗܐ ܥܕܬܐ ܢܒܝܝܬܐ ܝܠܗ، ܩܘܝܬܐ ܝܠܗ. ܘܠܝܬ ܠܗ ܟܘ مشكلة. ܐܝܡܢ ܗܘ ܒܪܢܫܐ، ܥܕܬܐ ܟܠܐ ܠܗ. مشاعر، ܪܥܫܝܬܐ ܕܒܪܢܫܐ، ܚܘܒܐ ܕܫܘܠܛܢܐ، ܕكرسي، ܕܐܘܡܬܐ، ܐܢܝ ܡܥܪܩܠܝ ܠܗ ܥܒܕܐ ܕܪܘܚܐ ܕܩܘܕܫܐ. ܡܥܪܩܠܝ ܠܗ ܪܘܚܐ ܕܐܠܗܐ. ܚܘܝܕܐ ܠܐ ܝܠܗ ܟܠܢ ܕܠܒܫܚ نفس ܕبدلة، ܝܥܢܝ. ܐܘ ܝܢ نفس ܕܠܫܢܐ. ܚܘܝܕܐ ܝܠܗ ܕܐܚܢܝ ܬܘܕܝܬܐ ܕܝܢ ܗܘܝܐ ܚܕ، ܘܗܘܐ ܠܢ ܒܘܣܡܐ ܘاتفاق ܒܝܢܬܢ، ܝܥܢܝ. لكن ܐܝܬ ܡܢܕܝ ܦܪܝܫܐ، ܐܝܬ ܥܕܬ̈ܐ، مثلا، ܐܚܢܝ ܝܘܚ ܗܘܐ ܕܐܗܐ ܥܕܬܐ. ܠܫܢܢ ܗܪ ܗܘ ܝܠܗ، ܐܝܬ قصة، ܝܥܢܝ، تأثيرات، مثلا، ܠܫܢܐ ܥܪܒܝܐ، ܠܫܢܢ، ܒܣ ܗܪ ܗܘ ܝܠܗ، ܝܥܢܝ. تاريخ ܕܝܢ ܚܕ ܝܠܗ. ܛܟܣܐ ܕܝܢ ܗܪ ܐܢܝ ܝܠܗ. ܐܚܢܝ ܗܪ ܐܢܝ ܝܘܚ، ܝܥܢܝ. ܐܢܐ ܘܐܝܬ ما فرق ܒܝܢܬܢ. ܗܠܒܬ ܠܝܬ، ܬܡܠ ܚܙܐ ܠܝ ܒܪܡܫܐ، ܨܠܘܬܘܟܘܢ، ܗܪ ܐܝܐ ܝܠܗ. ܟܠܘܟܘܢ ܨܠܘܝܬܘܢ ܒܚܕ ܩܠܐ ܘܒܚܕ ܠܫܢܐ. ܐܝ، ܐܝܐ ܝܠܗ. ܦܒܬ ܡܐ ܠܐ ܦܝܫܘܚ ܚܕ، ܗܘܚ ܒܫܩܘܝܐ. ܡܝ ܝܠܗ ܥܣܩܘܬܐ؟ ܠܝܬ ܥܣܩܘܬܐ. ܥܣܩܘܬܐ ܐܢܐ ܝܘܢ، ܐܢܬ ܝܘܬ، ܐܘ ܐܚܪܢܐ ܝܠܗ، ܕܠܐ ܟܒܐ ܐܬܐ ܠܚܘܝܕܐ، ܝܥܢܝ. ܦܐ ܗܘ ܟܒܐ ܠܗ قصة محضورة، ܝܥܢܝ، ܟܒܐ ܠܗ ܗܕܟ محضورة. ܐܝܡܢ، ܝܥܢܝ، ܥܡܐ ܕܝܢ ܡܚܘܝܕܐ ܝܠܗ. ܐܠܐ ܐܢܝ كبيرة فلسفي، ܝܥܢܝ، ܘܟܒܝ ܡܒܝܪܝ عقلية عشائرية، قبلية، قروية، ܝܢ ܕܐܘܡܬܐ ܓܘ ܦܠܓܐ ܕܥܕܬܐ ܕܦܠܫܝ، ܦܠܓܝ ܠܗ ܥܕܬܐ. ܐܝ ܠܐ ܒܪܐ، ܝܥܢܝ. ܫܘܕ ܗܘܚ ܟܠܕܢܝ̈ܐ، ܫܘܕ ܗܘܚ ܣܘܪܝܝ̈ܐ، ܫܘܕ ܗܘܚ ܐܬܘܪ̈ܝܐ، ܒܣ ܗܘܚ ܥܕܬܐ ܚܕܐ، ܝܥܢܝ. ܐܝܐ، ܝܥܢܝ، ܠܝܬ كبيرة تعارض، ܦܟܒܐ ܠܗ كبيرة محضرܬܐ، ܝܥܢܝ. ܟܒܐ ܠܗ ܥܕܢܐ. ܐܝܬ ܚܕܟܡܐ ܫܪܒܐ ܐܚܪܢܐ، ܝܕܥܢ ܕܐܢ ܠܐ، ܠܐ، ܚܘܪܙܘܟ، برنامج ܕܝܘܟ ܡܠܝܐ ܝܠܗ، ܣܝܕܢܐ ܟܣܒ ܕܒܣܦܪܐ ܝܠܗ، ܐܝܢܐ ܐܝܬ ܚܕܟܡܐ ܫܪܒܐ ܐܚܪܢܐ ܠܐ ܡܨܢ ܕܠܐ ܡܓܝܫܢ ܥܒܕܚ لمسة ܥܠܗ. ܨܠܘܬܐ ܕܡܪܝ ܒܒܐ ܕܝܠܗ ܐܦܣܩܘܦܐ ܦܝܫܐ ܩܒܝܠܐ ܒܝܕ ܥܕܬܐ ܩܬܘܠܝܩܝܬܐ ܕܪܘܡ، ܘܐܢܐ ܫܒܥܐ ܫܢ̈ܐ ܡܘܩܪܒܐ ܝܠܗ ܒܥܘܬܐ ܕܦܐܫ ܗܕܡܐ ܕܥܕܬܐ ܟܠܕܝܬܐ. ܐܝܟܐ ܒܚܙܝܐ ܝܘܬ، ܣܝܕܢܐ؟ ܝܥܢܝ ܐܝ موضوع ܚܕ، ܝܥܢܝ موضوع كبيرة ܥܝܩܐ ܝܠܗ. ܥܕܬܐ ܕܪܘܡܐ، ܝܥܢܝ ܫܩܠ ܠܗ ܗܡ ܙܒܢܐ ܥܕܢܐ ܗܘܠܟܡ ܩܒܠܐ ܠܗ، ܝܥܢܝ. ܦܠܐ ܐܬܐ ܠܗ ܡܩܕܡ ܠܗ ܒܣ ܚܕ ܛܠܒܐ ܘܥܕܬܐ ܐܡܝܪܗ ܗܝܘ ܦܘܫ، ܝܥܢܝ. Procedure، تمام، ܝܥܢܝ. ܐܚܢܝ ܒܕ ܟܢܘܫܝܐ ܣܘܢܗܕܘܣ ܕܡܩܡ قبل ܐܪܒܥ ܫܢ̈ܐ ܗܡ ܩܕܡ ܠܗ، ܦܐ ܝܥܢܝ ܐܡܝܪܢ ܐܚܢܝ ܕܐܗܐ ܝܘܚ ܒܚܘܝܕܐ ܕܥܕܬܐ ܕܝܢ، ܬܪܘܝ ܥܕܬܐ ܕܝܢ. ܫܘܕ ܐܕ موضوع ܦܐܫ ܩܒܝܠܐ باتفاق ܬܪܘܝ ܥܕܬ̈ܐ ܝܥܢܝ. ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܩܒܠ ܠܗ ܩܫܐ ܡܢ ܓܒܢ ܙܠܗ. ܐܘܐ ܝܠܗ ܒܛܠܒܐ. ܐܢ ܐܝܒܢ ܒܣܝܡܘܬܐ ܚܙܚ ܚܕ ܫܪܝܬܐ ܠܐܕ ܗܕܡܐ ܕܥܕܬܐ، ܕܠܐ ܒܪܐ ܦܘܠܓܐ ܒܝܢܬܝܢܝ ܘܗܡ ܐܪܚܩܐ ܚܕ ܐܚܪܢܐ. ܕܐܗܐ ܒܓܝܠ ܦܐܫ ܗܡ ܕܪܝܣܐ ܘܒܚܕ ܚܙܝܬܐ شاملة. ܝܥܢܝ لازم ܚܙܚ علاقات ܕܝܢ، ܚܙܚ ܐܝܟܐ، ܝܥܢܝ ܕܐܟܝ ܐܕ ܩܒܠܬܐ، ܡܐ مردود ܗܘܐ ܠܗ، سلبي ܐܘ إيجابي، ܬܐ ܕܐܗܐ ܐܝܒܢ ܫܪܚ ܠܗ. ܦܐ ܐܝܬ ܐܢܫܐ ܚܕ ܝܥܢܝ ܦܪܨܘܦܐ. ܫܟܠܐ ܠܐ ܝܠܗ ܨܦܝܐ، ܨܘܪܬܐ ܠܐ ܝܠܗ ܨܦܝܬܐ، ܠܐ، ܠܐ، ܐܘܢ، ܐܘܢ واضح ܝܥܢܝ. ܝܥܢܝ ܠܐ ܝܠܗ ܣܢܗܝ ܝܥܢܝ. ܐܝܬ ܦܪܨܘܦܐ، ܐܝܬ ܠܗ حق، ܚܐܪܐ ܝܠܗ طالب ܠܐܝܡܐ ܥܕܬܐ ܕܗܘܐ. ܐܝ ܚܕ. ܬܪܝ، ܒܣ ܐܝܬܢ ܥܕܬ̈ܐ ܝܥܢܝ. علاقات ܕܥܕܬ̈ܐ ܓܪܓ ܗܡ ܗܘܝ ܫܩܝܠܐ بنظر الاعتبار. ܕܝܪܚ ܠܡܢܕܝܢ̈ܐ ܐܚܪ̈ܢܐ مهمة، ܐܢܢܩܝ̈ܐ، ܡܬܚܐ ܕܐܢ ܬܠܬܐ ܝܪ̈ܚܐ ܡܢ 1 ܒܫܒܛ، ܪܘܫܡܐܝܬ ܦܪܫܬܘܟܘܢ ܐܝܟ ܦܛܪܝܪܟܐ كبيرة، ܪܒܐ ܡܢ ܒܘܝܢ̈ܐ ܦܠܛ ܠܗܘܢ ܘܡܢܗ ܣܚܝܚܘܬܐ، transparency، شفافية، ܛܠܒܐ ܕشفافية ܗܘܝܐ ܓܘ ܥܕܬܐ، ܘܦܠܛ ܠܘܟ ܒܘܝܢܐ ܒܐܝܬܘܬܐ ܕܚܒܝܠܘܬܐ ܘܬܚܠܨܬܐ، ܝܥܢܝ corruption، فساد، ܡܘܠܟܢܐ ܕܥܕܬܐ. ܠܝܬ ܒܚܫܒܐ ܩܕ ܚܕܟܡܐ زحمة ܒܬ ܗܘܐ ܫܘܠܐ ܕܐܢܝ ܦܠܬܘܫܐ ܝܢܐ ܝܢ ܛܒܘܝܐ ܝܢܐ ܠܡܫܟܚܬܐ ܕܫܪܪܐ ܡܢ ܒܬܪ ܓܠܚܬܐ ܩܕ ܐܝܬ ܡܘܠܟܢܐ، ܝܥܢܝ إعلان مسبق يجعل التنفيذ صعب؟ ܠܐ، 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 فساد، ܐܝ فساد كبيرة ܥܬܝܩܐ ܝܠܗ ܘܥܡܘܩܐ ܝܠܗ، ܝܥܢܝ ܠܐ ܝܠܗ ܕܐܕܝܘܡ ܘܬܡܠ. ܘܐܢܫ̈ܐ ܐܝܬ ܠܗܘܢ حق ܕܝܕܥܝ ܐܢ ܙܘܙ̈ܐ ܕܘܠܗ ܝܢ ܐܕ وقف ܕܡܘܩܡ ܠܗ ܬܐ ܥܘܡܪܐ. ܐܝܟܐ ܝܠܗ ܒܐܙܠܐ. ܐܝ ܠܐ ܝܠܗ ܚܕ ܙܕܩܐ ܕܪܫܢܐ ܒܣ، ܕܥܡܐ ܝܠܗ. وبعدين، ܝܥܢܝ ܐܝ، ܝܥܢܝ لازم ܡܝܬܚ ساعات ܕܦܠܚܝ ܒܐܕ ܫܘܠܐ، ܝܥܢܝ ܕܥܒܕܝ حسابات، ܕܥܒܕܝ استثمار، ܝܥܢܝ ܐܝ ܠܐ ܝܠܗ ܫܘܠܝ ܐܢܐ ܟܦܛܪܝܪܟ ܝܢ ܐܦܣܩܘܦܐ، ܐܘܐ الألف والياء، ܝܥܢܝ. ܠܐ ܒܪܐ ܐܕܝܘܡ. ܥܕܬܐ ܕܪܗܘܡܐ ܒܓܢܗ ܘܡܥܠܢܐ ܐܝܬ فساد. فساد مالي ܡܢ ܪܫܢܐ ܝܥܢܝ. ܦܩܝ ܐܚܢܝ ܠܐ ܗܘܚ ܒܘܫ ܩܨܐ ܝܥܢܝ. ܐܢܫ̈ܐ ܕܝܢ ܒܛܠܒܐ ܝܠܗ ܟܐ ܝܠܗ ܒܪܐ. ܐܕܝܘܡ ܐܬܐ ܠܝ ܠܦܛܪܝܪܟܘܬܐ ܕܟܠܕܝ̈ܐ، ܐܢܫ̈ܐ ܚܫܒܝ ܟܠܗ ܦܛܪܟܚܢܐ ܡܠܝܬܐ ܙܘܙ̈ܐ. 1 دولار ܠܝܬ. ܚܕ ܟܘܡ ܦܛܪܝܪܟܝ. ܐܝܬ ܓܘ بنك ܩܨܐ. ܒܣ مليارات أو ملايين الدولارات ܠܝܬ، ܙܠܗ، ܡܙܘܒܢܐ. ܐܪܥܬܐ ܘܠܝܬܢ، ܘܡܢܕܝ ܕܐܬܐ ܗܘܐ ܗܝܪܬܐ ܡܢ ܒܪܝܐ ܠܝܬܢ، ܘܠܕܐܗܐ ܝܥܢܝ. ܦܓܪܓ ܡܬܚ حد ܠܐܕ ܡܢܕܝ ܘܗܘ ܚܕ ܡܢܕܝ ܨܦܝܐ ܘܗܘܝ ܐܢܫ̈ܐ أمناء مخلصين ܕܦܠܚܝ ܗܕܟ ܒܓܘܗ. ܠܐ ܒܣ ܗܝ ܓܪܓ ܗܘܝܐ، ܗܡ من الناحية الخلقية ܕܪܫܢ̈ܐ ܕܥܕܬܐ، ܟܗܢ̈ܐ، ܟܠܝܗܝ ܓܪܓ ܗܘܝ ܡܗܘܝܡܢ̈ܐ ܒܩܪܝܬܐ ܕܝܗ. ܐܝܬ فساد خلقي ܗܡ. ܘܐܬ، ܝܥܢܝ، ܥܕܬܐ ܕܪܗܘܡܐ ܒܐܝܪܠܢܕܐ ܘܒܚܕ ܕܘܟܢ̈ܐ ܗܡ ܐܝܬ ܗܘܐ ܠܗ ܢܩܫ̈ܐ ܕܠܐ ܚܝܠܐ ܚܩܘܬܐ ܕܝܗ، ܩܪܝܬܐ ܕܝܗ، ܥܕܬܐ ܓܡ ܦܠܝܛܐ ܠܗ ܝܥܢܝ. ܦܐ ܐܚܢܝ ܗܡ ܐܢ ܐܝܬ ܚܕ ܩܫܐ ܝܢ ܡܛܪܢ ܐܝܬ نوع من الازدواجية ܐܘ ܠܐ ܝܠܗ ܒܥܒܕܐ، ܒܚܝܐ ܫܠܝܚܘܬܐ ܕܝܗ، أكيد ܒܦܐܫ ܫܩܝܠܐ ܩܢܘܢܐ ܒܚܩ ܕܝܗ. ܒܓܠܝܘܬܐ، ܢܝܬܐ ܕܚܝܪܬܐ، ܒܟܬܒܐ ܕܨܠܘܬܐ ܘܝܘܠܦܢܐ ܡܫܝܚܝܐ ܘܡܪܝܙܬܐ ܕܩܘܕܫܐ، ܠܚܝܬܐ، إعادة النظر بالكتب والتعليم المسيحي القداس لتكون موحدة في كل الكنائس. ܕܐܟܝ ܝܬܘܢ ܒܓܘܫܐ ܒܕܐܗܐ؟ ܝܥܢܝ ܐܕܝܘܡ، ܝܥܢܝ تقريبا ܟܠ ܥܕܬܐ ܐܝܬ ܛܟܣܐ ܕܓܢܗ ܝܥܢܝ. ܚܕܟܡܐ ܐܝܫ ܡܢ ܕܪ ܫܒܥܐ ܝܠܗ ܒܪܚܫܐ ܒܕܪ ܫܒܥܐ. ܘܐܚܪܢܐ كبيرة ܡܚܘܬܬ ܠܗ، ܘܐܚܪܢܐ ܦܠܓܐ ܦܠܓܐ. ܦܓܪܓ ܦܐܫ ܚܕ اتفاق، دراسة، ܐܕܝܘܡ، ܐܕܪܙܐ ܕܟܡ ܥܒܕܝ ܠܗ، ܐܢ ܛܟܣ̈ܐ ܥܒܝܕܝ ܠܗ ܐܢܫ̈ܐ ܚܘܬܢ ܝܥܢܝ. ܐܢܫ̈ܐ ܝܠܗ، ܠܐ ܝܠܗ ܡܢ ܐܠܗܐ ܐܘܐ. ܡܢ ܐܠܗܐ ܪܘܚܐ ܝܠܗ، ܗܝܡܢܘܬܐ ܝܠܗ، ܒܣ تعبير ܟܠ ܐܢܫܝܐ ܝܠܗ. حتى ܐܚܢܝ ܡܗܝܡܢܘܚ ܒܐܘܢܓܠܝܘܢ ܟܬܝܒܐ ܝܠܗ ܡܪܩܘܣ، ܡܬܝ، ܠܘܩܐ، ܝܘܚܢܢ. ܠܐ ܝܠܗ ܐܚܘܢܘ̈ܬܐ ܡܫܠܡܢ̈ܐ ܟܠܗܘܢ ܚܪܬܐ ܝܢܐ ܡܢ اللوح المحفوظ، ܛܒ. ܦܐ ܐܕ ܡܢܕܝ ܐܝܒܢ ܥܒܕܘܟ ܘܢܛܪܘܟ ܐܕ ܫܪܫܝܘܬܐ ܐܘ ܫܪܝܪܘܬܐ ܕܝܢ، ܒܣ ܒܠܫܢܐ ܕܐܕܝܘܡ ܝܥܢܝ. ܗܘܠ ܐܕܝܘܡ ܐܚܢܝ ܡܨܠܚ ܒܪܙܐ ܕܝܢ، ܡܚܠܨܠܢ ܡܢ ܩܡܨܐ ܘܙܚܠܐ ܘܨܪܨܘܪܐ. ܫܘܒܐ ܡܚܩܠ ܚܩܠܐ، ܡܚܒܠ ܚܩܠܬܐ ܘܕܥܠܬܐ ܠܗ. ܩܡܨܐ ܘܨܪܨܪ. ܐܕܝܘܡ ܫܪܬܐ ܐܝܬܢ، ܐܕܝܘܡ ܦܘܠܚܐ ܐܝܬܢ، ܐܘܩܢ̈ܐ ܐܝܬܢ، ܝܥܢܝ ܟܟ̈ܐ نووية ܟܝܠܗ، ܐܕܝܘܡ ܓܪܓ ܡܨܠܚ ܒܕܪ ܐܢܫܐ ܕܝܢ. ܨܨܪܐ ܐܕܝܘܡ ܡܝܬܝ ܕܪܡܢܐ ܒܩܛܠܬܐ ܨܨܪܐ، ܝܥܢܝ ܡܐ ܡܨܠܢ ܐܢܐ ܒܕܪ ܨܨܪܐ ܝܢ ܙܚܠܐ، ܝܥܢܝ. ܦܐ ܐܝܬ ܡܢ ܕܐܢܝ ܐܚܪ̈ܢܐ ܐܕܝܘܡ ܒܘܫ ܣܢܝܩܐ ܝܘܚ ܕܬܟܪܘܚ ܠܗܘܢ. ܐܢ ܡܢ ܕܐܢܝ، ܝܥܢܝ ܥܒܕܝ تعبير ܠܣܢܝܩܘܬܐ ܕܐܢ ܕܗܘܐ ܗܘܐ ܦܠܚܐ ܕܐܪܥܐ ܝܢ ܫܝܒܢܐ ܕܥܪ̈ܒܐ ܕܠܐ ܐܬܝ ܓܢܒܐ ܫܩܠ ܠܗ ܒܨܠܝ ܗܘܐ ܕܢܛܪܝ ܠܗ. ܐܕܝܘܡ ܓܪܓ ܡܨܠܚ غير ܡܢ ܕܐܢܝ، ܝܥܢܝ. التحديات ܒܘܫ ܪܒܐ ܡܢ ܐܢܝ، ܝܥܢܝ. مثلا ܡܕܠܐ ܫܩܝܠܐ ܠܗ ܡܥܡܘܕܝܬܐ. ܟܠܗ ܝܠܗ ܡܥܡܝܕܐ، ܬܡܐ ܐܢܐ ܒܐܡܪܢ ܐܕܝܘܡ. ܡܐ ܛܒ ܡܫܦܪ ܒܘܩܪܐ ܐܚܪܝܐ ܣܝܕܢܐ، ܗܡܙܘܡܐ ܒܘܬ ܕܪܕܪܝܘܬܐ، ܩܐܡ ܕܐܕܝܘܡ ܘܐܛܘܪܐ ܕܒܗܘܝܐ ܝܠܗ. ܡܢ ܩܕܡ ܚܕܐ ܥܕܢܐ ܟܪܝܬܐ ܛܠܒ ܠܘܟ ܡܢ ܣܝܘܡ̈ܐ ܟܬܒ̈ܐ ܕܒܢܝ̈ ܐܘܡܬܢ ܠܐ ܟܬܒܝ ܪܒܐ. ܟܕ ܡܫܬܩܬ ܠܗܘܢ؟ ܘܐܢ ܫܬܩ ܠܗܘܢ، ܟܕ ܐܢܬ ܐܢ ܠܐ ܗܘܐ ܒܚܢܢܘܬܐ، نقد بناء، ܐܚܢܢ ܠܝܒܢ ܕܐܙܠܚ ܠܩܕܡܐ. ܡܕܝܢܝܘܬܐ، ܐܢܐ ܗܡܢܢ ܩܕ ܗܘܝܬܐ ܝܠܗ ܡܢ ܒܬܪ ܨܢܥܬܐ ܕܢܘܪܐ. ܡܢ ܣܒܒ ܢܘܪܐ ܟܐ ܚܙܬ ܠܗܘܢ ܐܢ ܡܢܕܝܢ̈ܐ ܠܐ ܫܪܝܪ̈ܐ ܕܐܝܬ ܓܘ ܓܘܫܡܘܟ ܝܢ ܓܘ ܦܬܘܟ. ܡܐ ܟܐ ܡܫܬܩܬ ܩܐ ܟܬܒ̈ܐ؟ ܠܐ ܪܒܝ، أبدا. ܝܥܢܝ ܐܢܐ ܙܝܪܝ ܟܠܗ ܥܕܬܐ ܕܒܓܕܕ، ܘܒܬܪ ܩܘܪܒܢܐ ܟܠܐ ܠܝ ܐܡܝܪܝ ܬܐ ܐܢܫ̈ܐ، ܐܡܘܪܘܢ ܡܐ ܟܐ ܒܥܝܬܘܢ، ܡܐ ܐܝܬܠܘܟܘܢ انتقادات، اقتراحات، ܘܐܢܫ̈ܐ ܡܘܚܟܐ ܠܗ. ܘܗܡ ܐܟܐ ܟܠܐ ܠܝ ܒܚܠܨܬܐ ܕܩܘܪܒܢܐ ܘܐܡܝܪܝ ܛܠܝܗܝ، ܐܢ ܐܝܬܠܘܟܘܢ ܒܘܩܪ̈ܘܢܐ، ܐܢ ܐܝܬܠܘܟܘܢ suggestions، ܐܢ ܐܝܬܠܘܟܘܢ انتقادات، ܐܡܘܪܘܢ ܝܠܗ. ܠܐ ܝܠܗ ܟܠܝܬܐ ܐܢܫ̈ܐ ܡܚܟܝ ܝܢ ܥܒܕܝ انتقادات. ܟܠܗ ܟܠܝܬܐ ܝܠܗ الأسلوب، انتقاد. أخلاق. أبدا، أخلاق. ܠܝܬ ܠܝ حق ܡܨܪܢܘܟ ܐܢ ܗܘܬ ܐܝܬ ܡܫܚܠܦܐ ܡܢܝ. ܐܘ نوع من الانتقاص ܝܥܢܝ. بعدين ܠܐ ܒܪ ܕܘܓܠܐ. ܕܘܓܠܐ، ܚܕ ܡܢܕܝ ܟܒܝܪܐ ܡܡܪܡܢܐ. ܝܥܢܝ، ܦܠܛ ܠܗ ܟܬܒܐ ܕܝܝ، ܐܢܐ ܒܐܡܪܢ ܚܕ ܡܬܠܐ ܒܣ. ܐܢܐ ܥܒܕ ܠܝ دراسة ܠܕܒܒܘ̈ܬܢ، ܝܥܢܝ، ܣܘܪ̈ܝܝܐ. ܕܪܐ ܠܝ ܝܥܩܘܒ ܕܣܪܘ، ܕܪܐ ܠܝ ܦܝܠܘܟܣܝܢܘܣ ܕܡܒܘ ܘܐܚܪ̈ܢܐ. ܣܘܪ̈ܝܝܐ. ܡܐ ܫܡܐ ܕܪܢ، غير ܕܪܢ ܫܡܐ ܡܟܦܫ ܠܗ ܟܠܗ، ܦܕܪܐ ܠܝ ܫܡܐ ܣܘܪܝܝܐ، ܝܥܢܝ. ܗܐ، ܕܐܟܝ ܣܘܪܝܝܐ، ܦܛܪܟ ܕܝܢ ܣܘܪܝܝܐ ܝܠܗ، ܠܫܢܢ ܣܘܪܝܝܐ ܝܠܗ. ܒܣ لازم فهمي الcontext، ܝܥܢܝ الإطار، السياق. ܠܐ ܒܪ ܡܦܠܛܝ ܠܗ ܡܢܕܝ. Out of context. ܝܥܢܝ selective. طبعا. ܐܝܡܢ ܐܢܐ ܒܚܕ مقابلة ܐܡܝܪܝ، فعلا ܡܢ ܟܠ ܠܒܝ ܐܢܐ ܒܥܒܕܢ تنازل ܟܦܛܪܟ ܬܐ ܗܘܝܕܐ ܕܝܗ. أولا لازم فهمي ܐܝ مقابلة. ܐܕ ܡܢܕܝ ܪܒܐ ܝܠܗ، السياق ܕܒܪܐ التنازل ܘܒܪ ܗܘܝܕܐ ܝܥܢܝ. ܐܝ ܠܐ ܝܠܗ ܡܘܠܟܐ ܕܝܗ، ܕܐܟܝ ܒܪܐ ܐܡܪ ܗܕܟ. زين، ܕܐܟܝ ܐܝܬ ܐܬ ܚܙܘܬܐ ܕܡܚܟܬ، ܐܢܐ ܡܐܙܐ ܝܘܢ، حيرة ܝܘܢ ܝܥܢܝ. بعدين، ܦܝܫܝ ܕܪܝܣܐ ܡܢ ܕܐܢܝ، ܝܥܢܝ، ܛܠܒ ܠܗ ܛܒܬܐ ܕܥܕܬܐ، ܛܒܬܐ ܕܡܠܬܐ، ܘܐܠܗܐ ܩܪܐ ܠܢ دائما ܥܒܕܚ تنازل. ܡܫܝܚܐ ܓܘ، ܝܥܢܝ، ܐܓܪܬܐ ܕܡܪܝ ܦܘܠܘܣ ܐܡܪ أخلى ذاته، ܟܐܢܐ ܘܙܝܙ. ܦܐ ܟܠ ܚܕ ܡܢܢ ܓܪܓ ܫܒܩ ܓܢܗ، ܝܥܢܝ، ܗܘ تنازل ܬܐ ܛܒܬܐ، ܝܥܢܝ. ܦܐ ܐܝ ܚܕ ܩܪܝܬܐ ܝܠܗ. ܐܢܐ أبدا ܠܐ ܡܫܬܝܩܢ ܟܘܚܐ، ܫܘܕ ܡܚܟܝ، ܒܣ ܗܘܐ ܠܗ ܐܝܩܪܐ ܬܐ ܐܢܫ̈ܐ. ܠܐ ܒܪܐ، ܝܥܢܝ، ܗܕܟ ܗܘ ܡܢܕܝ too cheap، ܝܥܢܝ. ܠܐ. ܐܝ ܡܢܕܝ ܟܒܝ ܫܘܕ ܐܡܪܝ ܠܗ، ܝܥܢܝ. ܫܘܕ ܐܡܪܝ ܠܗ، ܒܣ بأصول. سيدنا، ܒܣܝܡܐ ܪܒܐ ܩܐ ܥܕܢܘܟ ܘܐܝܩܪܐ ܩܬܢ ܝܗܒܠܘܟ ܐܗܐ ܥܕܢܐ. ܐܢܐ ܗܡܘܢܐ ܝܘܢ ܚܙܝܢ̈ܐ ܓܘ ܕܐܗܐ ܡܬܥܡܪܢܝܬܐ ܡܢ ܒܢܝ̈ ܐܘܡܬܢ ܒܬ ܫܩܠܝ ܝܘܬܪܢܐ، ܘܐܢܐ ܡܢܬܚ ܡܢܘܟ ܚܕܐ ܓܗܐ ܐܚܪܬܐ. ܒܣܝܡܐ ܪܒܐ. ܝܥܢܝ ܗܝܒܝ ܐܢܫ̈ܐ ܦܗܡܝ ܫܘܕ ܕܪܝ ܢܒܘܐ ܨܦܝܐ ܕܡܝܐ ܕܝܗ، ܘܫܬܝ ܡܢ ܐܢܐ ܡܝܐ ܨܦܝܐ، ܠܐ ܫܬܝ ܡܢ ܐܢܝ ܡܝܐ ܫܚܬܢ̈ܐ. ܘܚܙܝ ܟܠܗ ܩܘܩܐ ܐܠܝܗܝ، ܝܥܢܝ. ܫܘܕ ܫܡܥܝ ܗܡ، ܠܐ ܒܣ ܡܚܟܝ، ܫܘܕ ܫܡܥܝ، ܫܘܕ ܡܒܩܪܝ، ܫܘܕ ܗܘܐ ܐܕ حوار، ܒܪܢܫܐ حوار ܝܠܗ. ܒܪܢܫܐ ܐܠܐ حوار ܡܝܬܐ ܝܠܗ، ܝܥܢܝ. ܘܐܘܐ ܕܓܠܩ ܠܓܢܗ ܡܝܬ ܠܗ، ܐܘܐ ܕܦܬܚ ܠܐܚܪܢܐ يجوز غلط، ܒܣ ܒܪܘܐ، ܝܥܢܝ. ܐܝܬܢ ܗܝܒܝ، ܝܥܢܝ، ܐܢܫ̈ܐ ܦܗܡܝ، ܘܐܢܝ ܡܗܝܪܝ ܠܢ ܬܕ ܐܕ ܚܘܝܕܐ، ܐܕ ܚܘܒܐ، ܝܥܢܝ ܬܡܠ ܟܠܢ ܟܦܝܫܐ ܝܘܚ ܗܘܐ ܒܚܕܕܐ. ܟܠܢ ܐܚܢܝ ܐܬܘܪ̈ܝܐ ܘܟܠܕܢܝ̈ܐ ܘܟܠܗ ܐܢ ܡܬܘܬ̈ܐ. ܬܪܘܝ ܥܕܬ̈ܐ ܘܥܠܢ̈ܐ. ܘܐܢܝ ܐܢܫ̈ܐ ܕܡܬܘܬ̈ܐ ܕܝܢ. ܡܐ ܛܒܐ ܘܡܐ ܫܦܝܪ. ܐܢܫ̈ܐ ܕܐܝܬ ܠܗ ܐܕ عقدة، عقدة ܡܢܢ ܝܠܗ. Thank you very much. شكرا. ܒܣܝܡܐ ܪܒܐ ܪܒܝ. ܐܠܗܐ ܡܕܡ ܠܘܟ. Thank you. شكرا. Thank you.